ܢܩܘܦܐ ܟܬܠܘܟ. ܢܫܐ ܕܟܝܒܐ ܡܗܠܟ ܒܬܪܘܟ. معلوم. ܕܡܕܐܘܡ ܐܘ ܝܠܦܢ̈ܐ ܕܘܟ، ܐܝ تربية ܕܘܟ. ܚܙܐ ܠܘܟ ܒܘܩܪܐ، ܟܬ ܓܠܒܐ ܢܫ̈ܐ. ܐܒܘܢܐ، ܥܠ ܐܘ ܩܛܪܐ ܕܝ ܥܠܝܡܘܬܐ ܟܘܒܥܢܐ ܕܡܫܢܐ ܠܘܟ، ܥܠ ܐܘ ܡܙܠܢܐ ܕܟܙܢܝܐ ܐܒܢܬܐ ܕܓܘܪܝ ܥܡܝܛܝܬܐ. ܡܢ تدبير ܟܝܒܐ ܚܡܝܐ ܕܡܫܝܐ ܠܗ ܠܡܝܩܪܐ أديب ܡܣܐ، غير ܡܟܪܙܘܬܐ، غير ܡܘܡܕܐ ܕܟܝܒܐ ܡܝܬܚܟܐ ܒܥܝܬܬܐ. ܡܢ ܟܝܒܐ ܚܣܘܝܡ ܠܫܢ ܐܝ ܥܠܝܡܘܬܐ، ܐܝܕܐ ܡܩܒܠ ܕܘ ܓܘܪܐ ܗܬܘ ܕܙܢܝܐ ܥܡܛܝܐ؟ ܐܝܐ ܐܢܐ ܒܗܘܬܐ، ܝܥܢܝ، ܐܝܡܐ ܐܘ ܒܒܐ ܕܝ ܟܟܟܐ ܘܕܘ ܟܘܪܟܐ ܡܕ ܠܐ ܟܘܕܥܝܐ ܠܛܝܐ، ܟܡܝ ܛܝܐ ܡܛܘܝܐ ܗܬܐ، ܘܡܕ ܟܘܕܥܝܐ ܗܬܐ. ܐܢܐ لازم ܕܡܢܗ ܐܝ ܗܝܡܢܘܬܐ ܡܫܝܚܝܬܐ مهمة، لازم ܕܕܥܝ ܠܗ ܐܘ تاريخ ܕܝ ܡܫܝܚܝܘܬܐ، ܕܝ ܥܕܬܐ، ܕܐܣܝܪ̈ܐ ܕܕܥܝܢܐ، ܐܝ ܕܪܒܐ ܐܣܝܪ̈ܐ ܡܥܕܒܝ، ܩܛܝܠܝ، لازم ܕܡܠܦܢܐ ܝܥܢܝ ܐܘ ܟܗܢܣܬܐ ܘܐܘ ܒܒܐ ܘܝܡܣܬܐ. ܡܘܣܒܒ ܗܬܐ ܟܠܗ ܟܘܬܝܐ ܡܝ جهالة، ܝܥܢܝ l'ignorance، ܠܐ ܟܘܕܥܝ، ܡܘܣܒܒ ܟܙܢ، ܟܡܝ ܚܝܐ، ܠܐ ܬܝܚܐ ܠܗ. ܐܝ ܟܗܢܘܬܐ، ܡܫܝܚܝܘܬܐ، ܐܝ ܣܘܪܝܝܘܬܐ، ܐܘ ܕܝܢܐ ܩܡܐ، ܐܝ ܣܘܪܝܝܘܬܐ، لازم ܙܢ ܓܒܐ ܛܝܐ. ܘلازم ܐܢܐ ܚܘܪܬܝܢܢܐ ܕܝܠܦܝ، ܡܕܢܝ ܓܠܒܐ، ܒܘ تاريخ ܕܝ ܥܕܬܐ ܣܘܪܝܝܬܐ. ܐܝ ܕܪܒܐ ܣܘܪܝܝܐ ܟܠܗ ܩܛܝܠܝ، ܡܛܝܐ ܥܕܘ ܟܙܢ ܓܒܐ. ܝܥܢܝ ܕܐܣܝ ܫܕܐ، ܫܕܐ، ܒܪܟܠܝ. ܒܣ ܥܕܘ ܐܚܣܝܐ، ܥܕܘ ܕܫܡܥܝ ܠܘܟ ܐܚܣܝܐ ܕܝ ܥܕܬܐ ܩܬܘܠܝܩܝܬܐ، ܕܘ ܘܬܝܟܢ، ܟܕܡܝ ܗܬ radical ܗܬ، ܗܬ extrémiste ܗܬ. Eh bien، ܟܦܐ ܕܡܝ ܢܩܘܬܐ ܣܐ ܟܡܘܚܐ ܢܦܚܪ. ܒܚܣܝܐ. معلوم. ܡܢ ܟܡܬܐ؟ ܟܘܕܝ ܐܠܝ، ܐܝܢܐ ܩܕ ܟܘܚܘ ܢܛܝܐ، ܟܘܙܢ، مثلا، ܟܘܝܐ ܡܙܓܦܬܐ، ܟܘܝܐ ܟܘܙܢ، ܝܥܢܝ ܠܘ ܗܢܐ ܬܡܘ، ܠܐ ܬܝܘ ܛܘܬܐ. ܐܝ ܡܙܓܦܬܐ، ܝܥܢܝ ܐܘ جامع عكس ܕܝ ܡܫܝܚܝܘܬܐ ܝܘ. ܐܛܝܐ ܠܐ لازم ܕܡܝܬܩܒܠܝ ܘܪܟܐ ܒܐܘܪܘܦܐ. احنا ܠܐ، ܝܥܢܝ ܠܐ ܩܘܕܪܐ ܢܙܢܘ ܠArabie Saoudite. ܗܢܟ ܣܐ ܠܐ لازم ܡܬܘܢܐ ܠܪܟܐ. ܐܝ ܒܣ ܐܒܘܢܐ، ܐܡܫܝܚܝ̈ܐ ܐܝ ܕܪܒܐ ܓܘ ܚܘܠܨܝ ܒܘ ܡܕܢܚܐ، ܟܠܐ ܒܘ ܥܝܪܩ ܟܚܘܙܬ، ܟܘ ܒܝܛܝ ܐܥܝܬܘܬܐ، ܟܘ ܩܛܠܢܐ، ܟܘ ܢܚܪܢܐ، ܟܒܝܙܝ ܐܘ ܕܡܬܐ، ܐܝ ܕܪܒܐ ܓܘ ܕܘ، ܐܝܕܐ ܗܪܟܐ ܒܐܘܪܘܦܐ ܕܠܐ ܚܘܢ ܛܝܐ، ܬܡܘ معناته ܐܡܫܝܚܝ̈ܐ ܣܬܐ ܠܐ ܒܢ ܥܝܫܝ. ܡܢ محمد ܘܗܠ ܥܕܘ دايما ܐܡܫܝܚܝ̈ܐ ܕܘ شرق ܩܛܝܠܢܐ، ܒܓܝܕܢܐ، ܣܡܐ ܐܥܝܬܘܬܐ، جامع، ܟܠ ܡܕܐ، ܝܥܢܝ ܠܐ ܡܘܥܕܘ ܒܣ ܝܚܪ. ܐܘ ܘܬܝܟܢ ܠܐ ܬܠܐ ܨܘܥܐ ܒܘ ܡܕܢܐ، ܐܘ ܘܬܝܟܢ ܠܐ ܗܘܝ ܣܒܒ ܐܡܫܝܚܝ̈ܐ ܬܡܘ ܕܡܩܛܠܝ ܡܝܕܘܫܝ، ܠܐ ܡܥܡܨ ܠܗ ܥܝܢܘܬܐ ܥܠ ܐܘ ܡܕܢܐ؟ ܒܘ ܣܝܦܐ ܐܘ ܘܬܝܟܢ ܠܐ ܡܥܡܨ ܠܗ ܥܝܢܐ؟ معلوم، ܐܘ ܝܘܡܐ ܩܡܝܐ ܗܝ ܐܡܫܝܚܝ̈ܐ ܕܘ شرق ܦܬܚܐ ܐܘ ܬܪܥܐ ܠܛܝܐ. ܐܝܢܐ ܩܕ ܡܚܠܐ ܒܣܛܢܒܘܠ ܐܘ ܦܛܪܝܪܟܐ ܕܪܘܡ ܐܡܪ ܟܘܒܥܢܐ ܐܘ ܬܘܪܒܢ ܕܡܚܡܕ ܥܠ ܐܘ ܨܠܝܒܐ ܕܘ ܦܐܦ. ܝܥܢܝ معناتها ܗܢܐ ܗܘܢ ܣܒܒ ܠܘ ܡܕܢܐ. معلوم، ܗܢܐ لازم ܐܡܫܝܚܝ̈ܐ ܕܪܚܡܝ ܚܕܘܕܐ ܚܘܕ ܥܕܘ ܕܟܡܘܬܘ ܗܬܘ ܟܠܝܟܘ ܐܢܝ ܕܟܘ ܣܝܡܝ ܠܢ تلفون. ܐܡܫܝܚܝܘܬܐ ܟܠܗ ܚܕܘܝܐ، ܡܫܝܚܐ ܘܒܪܘ ܕܐܠܗܐ ܨܠܝܒ ܡܚܠܘܦܝܢܐ. ܟܠܢܐ ܚܢܐ ܚܘ ܠܝܬ فرق. لازم ܐ ܟܗܢܐ ܬܘܢ ܚܐ، ܐ ܦܛܪܝܪܟܐ ܬܘܢ ܚܐ. ܟܠܝܢܐ ܡܫܝܚܝ̈ܐ ܝܢܐ ܚܘ. ܐܒܘܢܐ، ܟܘܬܐ ܓܠܒܐ ܬܠܦܘܢ̈ܐ، ܟܡܢܘ ܡܝܕܝܢܐ ܠܢ ܬܪܝ ܬܠܦܘܢ̈ܐ ܚܪ̈ܢܐ، ܒܣ ܡܝ ܩܡܝܐ ܟܒܥܢܐ ܕܡܫܢܐ ܐܘ ܕܥܬܝܕ ܕܝ ܡܫܝܚܝܘܬܐ. ܐܝ ܕܪܒܐ ܟܚܘܙܬ ܠܗ ܒܐܘܪܘܦܐ؟ ܐܝ ܡܫܝܚܝܘܬܐ ܟܠ ܕܟܘܬܐ ܓܘ ضعفܐ ܙܬܪ، ܐܘ ܓܘ ܩܘܝܐ ܡܥܕܘ ܙܘܠܐ؟ ܠܐ، ܠܐ ܩܘܝܐ. ܬܘܝܐ ܓܒܪ̈ܐ ܪܒܐ، ܢܫ̈ܐ ܪܒܐ ܕܟܘܪܙܝ، ܐܝܟ ܩܘܝܐ، ܟܬܘܝܐ ܩܘܝܬܐ. ܘܐܠܐ ܕܠܐ ܟܘܪܙܝ، ܟܬܘܝܐ ܓܠܒܐ ضعيفة. ܟܝܬܘ ܐ ܓܒܪ̈ܐ ܩܘܝܢܝ؟ ܠܝܬܘ. ܘܡܝܟܘ ܟܡܡܛܝܢܐ ܠܢ؟ ܠܝܬܘ. ܐܝܢܐ ܩܕ ܡܡܛܬܐ ܣܬܐ، ܟܡܘܚܢܐ ܦܐ ܐܘ راديو، ܐܘ تلفزيون، ܐܗܢܐ ميديا، ܟܡܘܚܢܐ ܦܐ. معناتها ܗܢܐ ܟܒܥܝ ܗܘ ܚܕ ܗܘ. معلوم. ܟܝܬܘ ܐܪܒܟܐ ܓܠܒܐ ܚܝܢܬܝܐ، ܡܝ ܥܕܬܐ ܒܙܬ، ܡܝ ܥܕܬܐ ܕܟܬܘܠܝܟ ܒܙܬ، ܟܝܬ ܚܝܢܬܝܐ ܐܠ ܡܫܝܚܝܘܬܐ. ܟܒܥܝ ܡܫܝܚܝܘܬܐ ضعفܐ؟ محقق. ܟܬܠܢ تلفون ܐܒܘܢܐ ܩܫܘ ܐܒܠܐ ܚܕܝܘ ܡܕܝܢܐ ܠܗ. ܒܪܟ ܡܘܪ ܐܒܘܢܐ، ܪܡܫܘ ܒܪܝܟܘ. ܒܪܟ ܡܘܪ ܐܒܘܢܐ ܕܝܪܘܝܘ. ܐܠܗܐ ܡܒܪܟ ܩܫܘ، ܩܫܘ. ܐܝ ܕܪܒܐ ܒܒܘܟ؟ ܓܠܒܐ ܛܘܒܐ، ܟܠܗ ܒܚܪܝܬܘ. ܐܒܘܢܐ ܐܘ ܙܒܢܝܕܢ ܥܝܩܘ ܝܘ ܓܠܒܐ، ܐܝܕܐ ܟܬܟܘ ܫܘܐܠܘ ܟܪܚܡܝܢܐ ܓܠܒܐ ܕܡܫܝܠܝܬܘ ܠܗ. ܡܠܦܢܐ ܝܘܣܦ ܫܠܡܐ ܠܘܟ ܣܬܐ. ܫܝܢܘ. ܐܢܐ ܠܬܠܝ ܫܘܐܠܐ، ܟܬܠܝ ܦܘܢܝܐ ܕܐܘ ܥܡܐ ܕܟܡ ܬܠܦܠܗ ܓܠܒܐ ܡܢܗ ܟܡ ܫܝܠܝ ܟܡܝ ܩܝ ܦܪܝܫܐ ܕܡܝ ܥܕܬܐ. ܘܐܢܐ ܒܕܒܢܘ ܦܘܢܝܢܐ ܡܘ ܣܒܒ ܕܗܝܐ ܠܓܒܠܐ، ܐܬܝ ܒܪܝܫܝ، ܐܬܝ ܩܡܝܕܝ ܐܠܝ ܡܘܠܦܠܝ ܘܒܬܪ ܐܠܐ ܡܘܠܦܠܐ ܠܝ. ܐܚܢܐ ܥܡܐ ܚܣܘܕܢܐ ܡܟܡ ܚܣܕܝܢܐ ܓܠܒܐ. ܠܝܟܘ ܕܙܐ ܛܠܒ ܝܠܦ ܡܘܠܦܐ ܘܡܕ ܩܕܝܪܝ، ܗܘ ܩܕܝܪܝ، ܗܘ ܡܬܚܡܠܗ. ܐܘ ܣܒܒ ܗܝ ܛܠܒܘܐ ܙܕ ܡܩܕ ܡܬܗܘܐ ܘܝܠܗ، ܗܝ ܗܝ ܙܕ ܛܠܒܘܐ. ܡܩܕ ܗܝ ܘܐܠܗ، ܗܝ ܗܝ ܙܕ ܡܚܒܛܘܐ، ܙܕ ܐܘܒܥܐ ܝܘܠܦܐ، ܠܦܫܘܐ ܝܘܠܦܢܐ ܕܩܕܪ ܕܫܩܠ ܡܢܢ، ܡܝ ܥܕܬܝܕܢ، ܚܬܐ ܕܦܐܫ ܐܙܐ ܟܐ ܚܝܫ ܕܚܘܙܐ ܝܘܠܦܢܐ ܗܫ، ܡܘܣ ܐܘ ܣܒܐ ܕܦܪܝܫ ܡܢܢ ܗܬܐ. نعم. ܬܘܕܝ ܓܠܒܐ ܐܒܘܢܐ ܠܝ ܡܩܪܚܘܢܘܬܝܕܘܟ، ܠܝ ܡܘܕܥܘܢܘܬܝܕܘܟ. ܟܬܠܢ ܬܠܦܘܢ ܐܚܪܢܐ، ܬܠܦܘܢ ܚܪܘܝܐ. ܒܪܟ ܡܪܝ ܐܒܘܢܐ ܩܫܝܫܐ ܐܒܠܚܕ ܠܘ ܬܠܦܘܢܝܕܘܟ. ܡܝܩܪܐ ܫܒܘ ܩܠܝܟ ܥܡܢ ܝܘ ܬܠܦܘܢ ܚܪܘܝܐ. ܡܝܩܪܐ ܫܒܘ. ܐܒܘܢܐ. ܡܝܩܪܐ ܫܒܘ، ܟܫܡܥܝܢܐ ܠܘܟ، ܦܩܘܕ. ܐܒܘܢܐ. ܐܠܘ، ܒܪܟ ܡܪܝ. ܒܪܟ ܡܪܝ. ܐܠܘ، ܒܪܟ. ܐܢܐ ܩܪܝ ܘܟܘ ܫܒܘܢܘ. أهلا وسهلا. ܘܫܒܘ. ܐܝ، ܡܪܝ ܫܒܘ، ܡܪܝ. ܫܒܘ ܕܝ ܦܪܚܐ. ܘܩܪܝ ܘܝܕܘܟ. ܒܪܟ ܡܪܝ ܐܠܘܟ. ܐܠܝ ܐܠܘܟ ܐܠ ܒܝܬܘܟ، ܐܠܐ ܡܝܬܐ ܕܝ ܪܚܡܐ، ܐܠܐ ܡܝܬܐ ܕܘܟ ܟܠܗ ܒܪܟ ܡܪܝ، ܐܠܗܐ ܡܚܣܠܝ. ܬܘܕܝ ܡܝܩܪܐ ܫܒܘ ܩܠܝܟ ܕܡܫܬܪܟ ܠܘܟ ܠܝ ܬܚܪܙܬܝܕܢ. ܐܒܘܢܐ ܐܘ ܕܝܪܘܝܐ ܫܡܥ ܩܘܠܘܟ، ܒܬܪ ܟܕܡܢܘ ܡܕܐ ܚܪܘܝܐ ܐܝܕܐ ܟܬܠܗ ܚܕ ܩܪܝܬܐ ܥܠ ܝܟܢܘܬܐ ܕܣܪܝ ܐܘ ܣܬܢܐ ܕܡܩܡ ܒܘܥܘܬܐ ܡܕܐ ܣܬܢܐ ܒܚ